ຮູ້ໄໝຄັບວ່າ ຊື່ເຂດທະວີວັດທະນາ ມີທີ່ມາຈາກຊື່ຄອງສາຍຫຼັກທີ່ຂຸດຜ່ານພື້ນທີ່ນີ້ຄັບ. ໂດຍຄຳວ່າທະວີວັດທະນາ ມີຄວາມໝາຍທີ່ເປັນມົງຄົນມາກ, ແປວ່າຄວາມຈະເລີນທີ່ເພີ່ມທະວີຄູນ, ຊຶ່ງສະທ້ອນເຖິງຄວາມຫວັງໃນການຂະຫຍາຍຄວາມຈະເລີນອອກມາທາງທິດຕາເວັນອອກຂອງກຸງເທບ. ໄມ່ໃຊ່ ໄມ່ໃຊ່ ທາງທິດຕາເວັນຕົກຂອງກຸງເທບ. ຄອງທະວີວັດທະນາຖືກຂຸດຂຶ້ນເພື່ອເຊື່ອມຕໍ່ລະຫວ່າງຄອງພາສີຈະເລີນກັບແມ່ນ້ຳນະຄອນໄຊສີ ເພື່ອໃຊ້ປະໂຫຍດໃນການລະບາຍນ້ຳ ແລະ ເປັນເສັ້ນທາງສັນຈອນເພື່ອການກະເສດ, ທຳໃຫ້ພື້ນທີ່ແຖບນີ້ກາຍເປັນແຫຼ່ງເພາະປູກທີ່ອຸດົມສົມບູນ, ມີທັງສວນຜັກ, ສວນຜົນລະໄມ້ ແລະ ສວນກ້ວຍນານາພັນ. ຈຸດເດັ່ນຂອງເຂດນີ້ນະຄັບ ຄືຄວາມຮົ່ມລື່ນ, ເພາະເປັນທີ່ຕັ້ງຂອງສວນສາທາລະນະຂະໜາດໃຫຍ່ຢ່າງສວນທະວີວະນາລົມ ແລະ ມີຖະໜົນສວຍໆຢ່າງຖະໜົນອຸທະຍານ ຫຼື ຖະໜົນອັກສະ ທີ່ໄດ້ຊື່ວ່າເປັນຖະໜົນທີ່ສວຍແຫ່ງໜຶ່ງໃນປະເທດໄທ, ທຳໃຫ້ທີ່ນີ້ເປັນເຂດທີ່ມີສະພາບແວດລ້ອມທີ່ດີ ແລະ ໜ້າຢູ່ມາກຄັບ. ຈາກວິຖີຊີວິດລິມຄອງທີ່ງຽບສະຫງົບ ສູ່ເຂດທີ່ເຕັມໄປດ້ວຍພື້ນທີ່ສີຂຽວ ແລະ ຂະຫຍາຍຄວາມຈະເລີນຢ່າງຕໍ່ເນື່ອງ.